ሴት ንሕረ፣ መፋህመት ወዕረ። ረበ ለሆገዩ፣ ማና ጠቅሰበዩ። ማውዝ ዲበ ዴና። ይኸው ተሓገሉኒ፣ ሰምሰረት ሓይሰኒ። ባዕላ ቀልባሪ ለበረ ኣታሊ። ስያሓት ሓዋላት፣ ከሽከሽ ሊበል ማለት። እብ ዓቀል ንታለ፣ ዕሸት ውሕዋለ። ዕዳይ ወስማያት፣ ኤማት ለውቀት ወሐያት። ንሃዊ ወባካቱ፣ ማሕበር ዋትጋማቱ። ኣጽሙር ወጀኒቱ፣ ረቢ ነርእየኒቱ። ሻማት ልብ ራሕመቱ፣ ስራይ ግል ኣመቱ። ህጅክ ዋጣዕሚቶ፣ ድጉም ሓካኪቶ። ኣሳ ክርክሪ፣ ኣሳ ክርክሪ፣ ኣሳ ክርክሪ፣ ኣሳ ክርክሪ፣ ኣሳ ክርክሪ፣ ኣሳ ክርክሪ፣ ኣሳ ክርክሪ። ዮም ንዓማ ኣድም ሽቁል ዳቀባ ዲቡ ማለት ከበር ዲብ ያለ ወክን ዝኣከረ እግል መሓዝ ይህልየኩም ለአምር ዝህራብጥ ወመጻዕና ዮም ላታ ይጠቢዓቱ ዋዳለ። أهلا، ريشة حريراي. مرحبا عم آدم. والله الحمد لله على السلامة. الله يسلمك، الله يسلمك، سلامت. والله معليش تأخركم منك، بس أنا شوية شغلتي جوا هنا لا قدي على الكتاء ظبطتني منك. أنا هي لناس يوم قوبتنا ناس ورق بعد دي بلسان. قوبكم اللي. ቆብ ኣዳም ብዕዲኮ ቆብ ንሕራማ ጻውራም ይህሌና። ወቲ ምንትሎ ቆብ ልሄደ ወላ ዓደ ህላ ትብሉ። እሊ በዘ ስሜቱ ትጽናሕ ምኒና ከተምና ጋሪትኒ ለፍግራና መለይ። ኣሽቃል ኳላ ገለ። መለይ ሪሻይ። ሓጀ ሰረ ሻቡብ ወሰረ ሕቦ ኮን እዞም ምና ትብለኒ ህሌክ። ሓቆ ዲር ኣንበትካሃ ኣክራ እንዳብጻሕና ሓቆ ንተዓደ። እቲ እሊ ነፈር ምንቱ እሊ ነፈር ለቆበት ተዓደ ኬሌት ወለቆበት ቆበት ናይ ድስታ መና ኣከይድስ። ኣማ ኣድም እለ ቆበት ለበስ ቆበት ኬልም ተ ኬም በላም ቆበት ኬልም ወሽልሔት ኬም በላ ተረፋካ ለበስ። ኣላሁ ኣክበር። መለይ በዓል ቆበት ሽልሔት ወመክራት ላቱ በስ ይትስመይና ህቱ ወቆቡ ሽፍርና የጥራ ቆበት። ኣዚ በስ ተማውዲዕ ካዲ ተዓደና ኬም በሉ። ኣማ ኣድም ለፈግረት ኣካነ ግል ትብጻሕ ባስ ብላዕልካ ማሚ ኣካነ ናብጻሕ ተገና ከብዲ ለፍቀርና። መለይ እል ነፈር ምን ትውዕል ብምየ ኣነ ውዕል ምን ህሌኮ በስ። ኣነ ህይ ውዕል ቡ ህቱ ነሱ እል ነፈር ኣማ ኣድም እንተ ምሩ ብለከ ሌኮ መለሀይከ ወፈታይከ። መለሀየ ወፈታየ ከመለሀየ ወፈታየ ምንቱ መለይ መለየ ወፈታየ ወባዕለከ ቆበት ምንቱ። እሊ ነፈር እሊ ማርሻል ክሜል ወድ ዕሜር ቃማማ ለዎ። ያ ኸባያ ፈቃት ካወትና እሊ ነፈር መለይ ምን ክትረት ለመግሀፍ ስድ ሓልፈ እቱ እክል ለእለፍ ሁትያ ማዕናት ኣቤና ነሁት በስ። ምትብል መለይ መርኣይ ከፈተና ዲብኩም። ወላ ወል ከማለት ኣምር ኣነ ዳላእ ተሓዘኑ ምን ኣቃዲ ኣልኮ ዲኻ። ኣምር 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 ዝካንካ ትማሚ ምን ክትረት መዓመለትኩም ኖሱ ለዳ ምን ብላላ ሰብ ሽርከቶም ንብላላ ተባሃለ። እለ ወለት እታያት እክረ ሳልማ ሓተ ራክበታ ሌት በስ ክልተ ሻርዕ ምስለ ትትባጠር ሌት። ما فيش حاجة تيجي كده، اهدى حبيبي كده وارجع زي زمان. يا ابني اسمعني، هدلعني، تاخد عيني كمان. ما فيش حاجة كده كده، اهدى حبيبي كده وارجع زي زمان. ገዘርቡ ተቐንበሊ ሕላይቱ ልምብካይ ይሀይ። ሕላይቱ ልብካይ ይኮኒ ነሱ ሕላይ ናይ ንምናን ትብታኣምሪ። ልምናን የስውቱ ወድ ምንቱ። እሊ ሕላይ ሕላይ ንምናን ርኤኪ ዓረቢ ትብታኣምሪ ነሱ ሕይለይት ርኤኪ ናንሳ ኣጅረም ልብወ። ሳክት ሀጀር ይትበሊ ሕላይ ንምናን እታያት ቀዲሩ ሕላይ ኤሪትሪያማ ኢሉ እዩ ተእምሪ እንቲ። ባው ባው ሓጀ ኣምረት ይሌኪ ኣነ ርኤኪ ሕላይ ኤሪትሪያ ነሱ ኣኒ ሕሌኮ መንገበ መንገለ ሕለዩቱ ስማዕ ባጋ። መልቤል ሓራ ብዓሻሙ ሰቡ ያግማ ወኣዳሙ ባራራራ ናይኪ ኣና በለኒታ፣ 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 ናይኪ ኣና በለኒ፣ ንዓ ሽፈት ሽበበኒ፣ ንዓ ስራይ ደፍነኒ፣ ለልብካ እንደፈቴኒ፣ እንታ ግልምት ረይመኒ፣ ዲብ ኣኖ ከተሓድገኒ፣ ራሕመ ሻማት ከልአኒ፣ ምርት ኣነ ዲብ ሻምካ፣ ላዳም ብዙሕ ልብለኒ፣ ሰረት ልብየ ግት ትብረት፣ ናይኪ ኣና በለኒ፣ ናይኪ ኣና በለኒ፣ ናይኪ ኣና በለኒ፣ ናይኪ ኣና በለኒ። ዳርክየ ለመሰራባቢ። ኣዜ ሓልክ እንደሰልኩ ሕልቢ ወለድ ደንገለ ተኣማታ ውደው ገለ ይበል። ዋው፣ ዋው፣ ሓልቶ ማሪ። ተላ ሓላፋ ተባህለት እዩ እኮ። ነሱ ኣነ ሓርቆ ሸክለት ባርድ እንደ ቤት ሓለል ይኮን፣ ይኮን ብዕድ ይኮን። ወገበክ ክሓረቅኪ፣ ወሕረት እንታይ ኣደክንቲ? የኽእል ኣቡየ ክመይ ኢላ ትሓረቀኒ? ነሱ ቱ ቱ ተኣከሪኒ ነው። ክመይ ኢልሙ ወደይኩ እዩ ክሓረቀይኪ? የኸ ኣነ እላ ኣስቤዘትካ ሽወየ ቃሌት ህሌት፣ ኣክሳ እየ እቤሉ። ወዲም ቤየኒ ሓልቶም፣ ያብት፣ ሓዜክ መንገበ ንሲ፣ ሓዜክ መንገበ እላታ ገበይክ ገበይክ ጭረም ቤሌኒ። ወላ ወደ ዓቸ ሄኒ፣ ዓውላ ህቱቱ የነቅስ ምና ንግት ተኣምር ቤሌኒ። ኣነ ብላ ሓረቅኩ። ክመይ ኢሉ ይፈረግየኪ ክባ በልኪታ? ከይፈረግየኒ ሓልቶም። እነሱ ኣነ ቀደም ህግያየ ምስሉ እቲ ሃጀክ ዓልኩ። እነሱ ብኩም ሳልየኒ ሓልቶም ገኪቱ። እናስ በጋይ ደሓና። ኣፈክኒ ምስል ዘባይኑ ተኣካ። ባሕር እንት ከፈ ወደየኪ። ኣነ ሻሪዐ ጸበጥካ ሓልቶ። ሓድ ላኪን ድካን የኣብየ ሃብተ ዲቡ እንደ ጌስኮ። እለ እስቤዘት ሙሉእ እንደ ጸበጥኮ ማጸትክ። ሰኒ ወደየኪ እዩ ክመይ ኢሉ ዳራጥ። ሕቶ ኣፈክኒ ምን ኣዳሙ ዋላ ዓል ገሃፋዮ። ናይ ሎሚ ገሃፎቱ ነሱ ኣምር ሓልቶ። ይኸ ማዕመለቱ ምስ ዘባይኑ ይትብሊ። እብ እስሉብ ሰኒ። ኣይዋ። ማዕለሽ፣ እላ በዳዓቸ ክኒት ዓውላ፣ እንደ ቤላ ሕነት ብራሓ ለስእሎም። ግም ነፍሱ ለትሓርቕ፣ ወግል ማኣዳም ለትሓርቕ ዓላ። ኮንዶ፣ እሳት እባ ገብ ጫቃዕቶ ዓልኪ። ላማ ላቃለ። ከን ሳድፈየኒ ልብል ወላእት ናይት እንደይኮን፣ እግል ምን ሓርቅ። እልበስ፣ ኣከይ ጠቢዓታ፣ ወክሜል ይሕልቢ። ኢደ ሓና በስ ይናገ። ናጊ ያላ። ኣዛ ቢና ምክዳር ቢና ነውሰ ኣከርክብኒ። መለይ፣ ወሰብ ሽርክ ይሕና፣ ወሰብ ሽርክ። በዲራማ ለማዓመላትና ምን እትጃህ ለየት ዓለት። ወአነ ሑድ ይትሐመልኮ እብሉ። ወአዘ እብ ሰበብ እሉ መግሆፉ ከም ቀየርኮ ምኑ፣ ቃጸባ እቸከ ከም ማዕዶሁ ልርእየና ኣሎ። በስ፣ የየ ማለት። እልበስ መለይ መገፍ ላታ፣ ሰኒ ጉሁፍቱ። ብቤሌከ። ያኽ አወለ ብድዓቱ ለዓልዓለቸጋ። ምነ ደካኪን ለብዕድ ርኤካ፣ እት ሐተ ኪሎ ከሰለስ አርባዕ ናቅፋ ወስክ ከለአዘቤ። ወአነ ከመ ለተአምር ከነትል ትቡ ነስእ ምኑ። እት ሐተ ኪሎ ሐቆ ሰለስ አርባዕ ናቅፋ ወስክ እቸግአ፣ እት ኩንታል እክለ ኢሉ ወስክ እቸ፣ 300 400 ገብአ ለበለቶ። የመ ለቡት፣ የመ ለቡት። እለ በስ ወዲያ፣ እለ ሰኒ ሸቅሎ ትብለከ ሌኩ። ለብዝሕት ለነስእ ምኑ ሌካ፣ እለ ይርኤን ስብሓንላህ። እባ መጋፍ፣ ልቡ ደፈነ። ወአከየ መዓመለቱ ስብሓንላህ። ቤክሜል። እለ ቀሬት ቤልካ ምን ገብእ፣ መለይ፣ ዓውላ ህቱቱ፣ ሐዴከ ንሰ ወይ ሐዴከ እዘምነ፣ እብለከ። እለ መዓመለት ናይ ዓሚል ወናይ ዝቡኑተ። እላ ጻብጣተና ሪሻ፣ እላ ጻብጣተና። አወል ዓውል ረኪስ ይኮን፣ ወጋጽ ፋርሕ ይኮን፣ ወምብላስ ሰኔት ይኮን፣ ቁሙድ እዩ እንት ልትከበተካ። ወለማ ባልሱ ለአምር ሬካቱ። እብለ ገበይ ኢለ ሄ ሬካ፣ በስ ለአዳም ኩሉ ግልፍ ገቱ። ምነ አዳም ግልት ባተክቱ። አዘ በያ ፈቀት ካሆነ ኖሱ። እተ መውድዕና እቴ። ዮም ኬር ግትበሽረና ማጽእ መስል። ማሻአላህ። በስ ኬር ማጽእ ሌኮ። ኬር ብግበሽረካ ማጽእ ሌኮ። ሕና መለይ ህዳይ ሀለ ግን፣ ህዳይ ናይ ወድ ሓይሊ ሀለ። ማሻአላህ፣ ማሻአላህ፣ ተባረከላህ። ዓድና ዓድዳይ ልግባስ። በከ በጋ በዓል ጸገም ህሌኮ ይትብለኒ። እዚ አነ ምየ ለተሓዘ፣ ሚተ ምስ ዴኩ። ምንከ ተተሓዘሌት። ሕነ ለዓዙመት ለናየ ህዳይ እት ቃዓት ግን ወዳይ ንሓዘሌና። ወሳልመ ቤለት እሊ ዐዙመት እት ቃዐት ናይ ሓይሊ አድም ንውደየ፣ እት አካን ብዕድ ኢንወድየ ቴለት። ወለ ቀራር ናይ ዲቡ ክሊነ ትዋፈቅነ። እዘ እግል ትስዴና ወእግል ንትዋፈቅ እበ ማጽእከ ህሌከ ወደሐንከ። ሰኒ ትበወለች ሳልማ ካባብለት። አዜመ አብሽር ብኩም፣ ምሽክለት አለቡኒ። ሓልየት ልብል ለመጽአከ ኢኮን፣ ጋናማ እንሰደ ህሌና። በስ እንቱም ለቃዓት እግል ምዶል ተሐዝዋ ህሌኩም፣ እግል ከም ሰዓት እለ ሐድዶነ ለቃዓት ለአዳመ ለዘባይነ ብዙሓም ቶም። ብዙሓም ቶም። ሕነ እግል ዮም 20 ሰንበት ዐባይ ወእግል 5 ሰዓት ነሐዝያ ህሌነ። ምን ሰዓት 1 እስክ ሰዓት 6 ምሰግ ንጽበጣቱ። አይወ፣ ከዚ፣ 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 አላሁመ ሐድርኮ ዮም 20 ኦክቶበር፣ 20 ኦክቶበር፣ 20 ኦክቶበር። አይወ፣ ስዶፍ ኖሱ ምን ሰዓት 1 ወሐር ፋድየት ህሌት። ተማም፣ እነዝማ ወእነአስንያኩም ቱ። ለቃዓት በና ተሐዝዋ ህሌኩም ወላ ከደማት ብዕድ በና ተሐዙ? ምስል ነብረሃ፣ ምስል ነብረሃ፣ ኩሉ ምንኩም ነሐዝዩ ዴና፣ በስ ምንኩም ነሐዝያ፣ ላኪን ሽወየ ሰዓዶ ምስል ንሕናማ፣ ዐድና ነቤና አዳምና ማጻም ሀሌነ። ምካርያ ምንኩም እግል ሕቶ ትግባእ እግል ንስዴኩም ተ አዜ። እንቱም እበ ማልኩም ወሕና እበ ክድመትና ሕድ እግል ንስዴቱ በስ። እትኩም ኢነአከብድ ወአርወሐትና ኢንመልጥ። ባረከላሁ ፊኩም። ሕናመ እላ ተ ለሐዜና ማእዝም። አዜ ለእጃር ናይለ አካን ከምቱ ወሐተ ሰፍረት ከም እግል ቲበሉናቱ ለዐድመ ህዬ በሊስ ናይለ ትጸበር ህለው። እለ እግል አምር ሐዜኩ። ደሐን ቱ ሪሻ፣ አዜ ዲብ ካልኣይታት ኢትሽፈግኒ። እለ ሐሬ ብራሐ ንትፋሀመቱ። እንቱም በስ ዐዳደ አዳምኩም አክል አዪቱ ወሚ ጅንስ ናብራ ተሐዙ ወለመስሉ እንደ ሰፌኩም ምጹና ኢነአክተልፍኒ። በስ አብሽርኩም ንስዴኩም። መርሐባ፣ መርሐባ። ባረከላሁ ፊኩም። ሕናመ እለ ስኢነ ክበ መጽናኩም። አዜ ህዬ እሊ ልትብሎ ለኩም ሓጃት እሉ እንደ ሰፌና እግል ነአቅብለኩም ቱ ወደሐንኩም። መርሐባ፣ በስ ማ ይህመክ። አይዋ። አዜ አነ እግል አመ ሽቅልዬ እደ በስ አጅዝ እየ። ወእሊ ሄኒ ኖሼ እግል እድፍዑ ቱ በስ ጾርካ ኢልግባእ። ላ፣ አበደን። እለ ኢትገብእ ኩሉ ኩሉ። ሪሻይ፣ ለመሳዐደት ምን አዜ እግል ነአንብታ ሆይ ነጽዒት ሐድጋና። አማ አድም መሳዐደትካ አነ ዲብ ብዕደት ሐዜ ሀሌኩ። እለ በስ እግል እዘመር። እለ ምን ገበዝ ደሐን ቱ። መርሐባ፣ መርሐባ። ርፍዕዮ ባላ ይበል፣ ርፍዕዮ ባላ እግል ሕትከ ትላኬ። አልሐምዱሊላህ ረብል ዓለሚን። ነጃት፣ ላኬ ያቢ። ነጃት። ርፍዕዮ፣ ርፍዕዮ ማይ ሀቢና። ነጂ ርፍዒ ወማይ ሀቢና፣ ማይ። ይባ። አና ለጉየ ክሜል እብ ቃኑን ዝበ ወዛባይ እግል እሽከያ ሐዘለ። እንተ ያውረወኩም ለመሰላ ናይለ ህፃን። እንተ ንኢሽ ዐባይ ያኒ ምግድ ትሽከዮ ተሐደሌከ በልያ ወከና ትሰላትከ። አና በዐደም መዓመለቱ ወለአኬለ ጠቢዐቱ ናይለ ህፃን እብ እግል እሽከያ ሐዘሌኮ ወርክሰትኩም ለተሐድው ከማን ግደ ሐዘሌኮ። ክእለ ገበይ ኢኮን እንተ ክትሽከ እበ ተሐደ ህሌከ እብለከ ህሌኮ አነ ህይ። እት ቤትከ መጤከ ከናትሔከ፣ ምን ዱካንከ መጤከ ከዐየሬከ ያኒ። ሃሽም፣ ሃሽም። እብ ድካኑ ያነ ከይ ጠቢዐት አርአ ወገጽ ፋርህ እቡ ኢትከበተ እንደ ትበ እግል ትሽከዮ ኢትቀድር። ልብ ሽውየ እንታመ። ክምን አከይ ጠቢዐት ለተአከመ ህሌት ሓሎ። አወል ደካኪን እግል ክድመት ሸዐብ ፍቱሕ ቱ። ወሸዐብ ምኑ እግል ልትነፈዕ ሄኒ ሐቅ ቡ። ህቱመ እግለ ዘባይኑ እብ ገበይ ሰኔት ልትዓመል ምስሎም እብ ቃኑን ወጅቡ። የው፣ የው፣ የው። አወል ለህግያኩም ያኒ ርኤካ ምን ገብእ በስ ገሌ ሐቃይቅ ብዲበ። ዘቡን ወዐሚል ህዬ ሕድ እግል ለሐሽሞ ወመስለሐት ሕድ እግል ለዕቀቦ ዋጅብ ቱ። አደ ህቱ ምን ለዐል አዳሙ እንደ ዐቅለ ለአዘበ ሀለ ገብአ ምን ገብእ ህዬ፣ እግሉ ለትራቅብ ጀሀት ቃኑንየት ሰበት ህሌት፣ ህተ ትሰአሎ ወህተ ትትሓሰቦ። እንቱም ያኒ እተ ማሉ ምተውዶ፣ እሊ ማሉ ቱ ማል ሐላሉ። ይበ። ለርክሰት እብ ዋጅብ ወእብ ቃኑን እግል ልሽቀበት ተሄበት ወኢኮን እግል ምላይ ዐለው እግል መፍተሪ። ሃሽም፣ ሃሽም፣ እለ አስባብ አቅለዮቱ ብዙሕ እግል ልግባእ ቀድር። መሰለን፣ መሰለን ርኤኪ ነጃት፣ እለ ብዳዐት ያኒ ቃልየት ዙቡይ እግል ልግባእ ቀድር። ለቤተ እጃርማ እት ወግም ለእቴ። እለ ህዬ እበ ትከስሰ ጀሀት በሐስ ለለትሐድዮ ሽእ ቱ። እንዲኮን ያኒ እንቱም አዜ ጋጹ ቃምዳ ወሰለስ ናቅፈ ወሰከ እንደ ትበው እግል ትሽከዎ፣ እለ ኩሉ ረእሱ ማዕጉል ኢኮን ሃሽም። ማዕጉል ኢኮን ጣየቡ። ህቱ እብ ህግየ ሰኔት ምን ደስእሎም እግለ ዘባይኑመ ነቅስ ምኑ። ሐዜካ ምን ገብእ ንሳእ፣ ሐዜካ ምን ገብእ ገበይካ ጭረመ ህግያቱ እሊ። ሕና ኖሱ ደካኪን እንተ ሐገልና ኢኮን ዲቡ መጽእ ህሌና። ህቱ እግል ልክሰብ እንደ ቤልናቱ ዲቡ መጽእ ህሌና። ወሐር ሄኒ ለዑማል ርኤኩም ሓሎ። እግለ ዘባይን እግል ልትዓመሎ ምስሎም ምን ሐዘው፣ ሀደዶዮም ወዳገኖዮም ኖሱ። ከእሊ ኖሱ አምር እሊ ያኒ ለአዳም እግል ኢልግበእ ህቱ በስ ያኒ ዲብ ርሑ ለአከ ህለ። ለከስራን ህቱ ቱ። እንቱም ያኒ ሐቆ እስሉብ ሰኒ አለቡ ለነፈር እሊ ለድካኑ ልተረክ ተብሎሉ ከትገይሶ። ወፋንጎሕ ፈጅር ህቱ ክም ልትዓስ ሙትአክድ አነ፣ ሙትአክድ እብለኩም። ይበ፣ ይበ። አይዋ። እንቱም አቡዬ ክሜል መለህይኩም ወበዐል ህጅኩም ወጎማትኩም ሰበት ቱ፣ እታመ ዲቡ ተሐዜ ይህሌኩም። ለድካን ናዩ ምን ገብእ ወሐርመ ምንማቱ፣ ለድካን ላኪን እግል ክድመት ናይ ምጅተማዕ ሰበት ፍቶሕ ቱ፣ እበ እስሉብ እበ ቅየም ናይለ ምጅተማዕ እግል ሊጊስ ላዝም ቱ። ሃሽም፣ ሃሽም፣ እሊ ሺ አወል ያነ ለህግያኩም እንቱም ውሃቱ፣ በስ ሰና ህላ ለህግያኩም፣ ሰና ህላ። ሐረ እሊ ያኒ እግል ሸዐብ ከደማት ለልሀይብ ሰበት ቱ ማሉ ሌጠ ኢኮን። አነ ላኪን ሚ እብል ህሌኮ መስለከ ሃሽም ወልዬ? ሚ ከሴኩም እሊ ሸከ ወለ መሻከየት ለጀርጀራቱ ብዙሕ ቱ፣ ሐረመቱ የቡኩም ቱ፣ ኬን ቦሎት እብል ለህሌኮ አነ ያኒ። ኢኮን ህይ አማንተ፣ አማንተ ለህግየ። سلمى. مرحبا أبو عيال. أخبار؟ كيف صحتكم؟ ما شاء الله. الحمد لله. تعودكم ما شاء الله، كده عبالك. لا، بس كل سلطة قليه. وانتم هي تعودكم مامي. ما شاء الله تتفكري. ጎማትኪ በስ ዮም እት አካና ወብ ገበያ ገብአት። ክንዲ ጎማት ምን ገምክ ልመረኤኪ፣ ዐድነ ኢኮን ኖሱ ዐጻረን አባቅር ሰብ ክዳን። እንዳ አብ ዕያል ዲ። እድዋሰ ኮትላ ህግየ አዘመ ምኑ። ሓዲ አድም ህዬ ከፎ ትከበቴኩም። ማሻአላህ፣ አብ ገጽ ፋርሕ ወቀልብ ናስሕ ትከበቴኒ። ወአብሽርኩም እበ ለትትቀደረን ወለተሐዝዋ እግል እስዴኩም ቱ። በስ እንቱም ለአዳምኩም ወለተሐዜኩም ሓጃት እሉ እንደ ሐደድኩም እቡ ምጽኡኒ ቤሌኒ። አብሽር፣ አነ ወለት አድም። እለ ሓሊ አሰናይ ቆልዬ ይአትሐሳ። በዲር ስኢተ ዲቡ ዐልኮ። እለ ሐረግ ተአምር ክሜር ደራጽ ኢኮን፣ ሓል ሰልማት፣ ሓል ሰልማ ግተአምሩ ለጎ። ሓል ሰልማት ያኒ ሰልማ፣ ለተ ፋርሲኒ። እብለ ለተ ፋርሲ ኢኮን አነ ሰነክ ተአምሪ። ምነ አካኑ ሰኒት ማሻአላህ ለናስ። ባሕሬ ስን ወእክ እግል በዓላተ። ወአዳም ህዬኒ እብ ስንከ ወብከ ልተዓመል ምስልከ። ያ፣ ሕነ ላቱ ምነ ዕጨትነ ምን በዲር ሰንያም ሕነ። ላኪን እበ አንክር ሐተ አማንካቱ፣ እለ እቡዬ ክሜር በሸርዐነ፣ አየ ጌሰ እሉ ኩሉ ዐገሉ። ማሻአላህ፣ ማሻአላህ። ምነ ዕጨትኩም ክለ እንቱም ያኒ። ዕጨት ለከረ ሳልማ ፈሬር። ዐቢ ልጅ ጀክለለ፣ ዐቢ ልጅ ጀክለለ። ቤ ክሜር ስብሓን አላህ ጀክለለ። ወእግል ርሑ እንዲ ኢኮን እግሉ ደርር አለቡ። እዘ እንቲ ቤት ሕለፊ። ዋና ስነ ጃምዓት ነትፋሀምኮ ነቲጀት በግል ዐሬኪ ትብል። ኸላስ ሰና ቤላ። እዜ ኬነይ፣ ጸብዕ ክልኩም ምን ጸበርቲ ትተአኸረ ምን። حاضر يا حضرة المسؤولة. خلاص، يلا، مرحبا، مرحبا. يلا، مع السلامة. መለይ ሚቱ ደሓን ዓምለ ድካን ድካን እንደ ሓገመ ፈገር። አፍተረ። ማወደ ገይሰ ባ። ሐረ ምስላ ዘባይን ህዬ ሊተትሐዘ ዕላቀት ወደ ገብአ። ከምስል ዘባይን ምን ልትዓመል ሰኒ ወደ። ህታተ ለተትሐዜ። አፉ ዳገንኩሙ። ኬን ቤልያ ከሊ። እሱ ዝቦ መዛባይ ኢለአምኒ። ሐረ ፈረህቱ። ምነ እግለ ቤልክዎ ዐውል እንደ ከረ ለህይቦም። ወለመሳክን እሎም። ህቶም ህዬ ለመሳክን ወለሐለ ሳልስ ከምሰል ርኡ። አነ ግሱይ እንደ ሌኮ ዲቡ ለሐልፎ ወእግሉ ፈቱ። ውቱ ለብድዓት ብረኪስ ለህይቦም ተ ወለ ለከስረኒ ገብአ። ምን ለወኬ ምን ልዴ ልትሐዘሌኪ። መለይ፣ አዳም እብ መዓመለትኩም ለሐሜኩም አለ። አዳም ጠብዑ፣ ሽቅሉ፣ እቡ ልትፈተው ለትአቤ። ወሐረ ተጃረት መክሰበ አዳም ሐቆ ጸበጥካቱ። አዳም ክሰቦ፣ አከይ መዓመለት ኬን ቦሎ ምንኩም። ማሻአላህ፣ አከይ መዓመለት ኬን ቦላ። እዘ ተፈትሌኪ፣ ወሰይሒኒ እግልዬ። ስምዒኒ፣ መን ሸከትኪ? ሬሻይ ተሸ መአዝም ሕልኬ። አነ ዲብ ማሊ ሑር አነ። ምልአው ዱኒ። ወለመቼ ብራቅ እግል ሀቦም ተሐዝሌኪ። ወምን ለዐል ህዬኒ እግል እርማቆም። ልዛበው ወእም ገብእ ልዛበው። ወልዛበው ኢገው እም ገብእ ህዬ ባይ ቪያ። መዓ ሰላማ። ኦርተ ከናዩ ካፍዩቱ። ሐረ መጸውኒ እንዲኮን አነ መጸኮም ንግል ተአምሪ። ኢቀባኩም ክእኒ ቲበሎ። ዐሚል ወዝቡን ሽርከት ቶም። ለህይ እብ ግሩሹ ወለህይ እብ ብዳዓቱ ምን ሕድ ልትዓወኖ። ሐረ ህዬ ዐሚልኩም ሐቆ ይሐሸምኩም እመን እግል ትታጅሮ ተሐዙ ህሌኩም። እንቲ እሲት ምኖም ተእኬኪ ዲቤ። አዳም ብዙሕ ሀላ። እሎም ምን ገይሶ ምኜ ወላ ሐቴ ኢገይሰት ምኜ። ሐረ ሞዱ ከምሰል ህለው አነ አምሮም ህሌኮ። እት ክል አካን ገይሶ ወስምዬ ለአኩ ወፈትኖ ህለው። እንቲማ ምን እለ ወሐር አብሊ መውዱዕ እሊ ታገይኒ እብለክልም። አሰለክ ህሌኮ አው አነ ታገይኒ። ደሓን ተሓይስየ ምን ባዕላታ። ደሓን ቱ። አድም ሕልከት ክል አካን ሆብየ ለአካ ሀለ። ሽቅሉ እግል ርእዩ። እት ማሊ ሑር አነ። ምን አውደኒ። ወለ እስፔሰት ብላሽ ይሀብኩተ። ወለ ሕልብዬ ወድራርዬ እንዴ እቤ ረመቅኩ። ደሓን ይእዝም ምኑ እርከቡ በስ። አይዋ፣ መጽአ። አለ ከመጀገል ብዲ ቦቱ። ኩሉ እዚ ሐድጎ። ሰኒ ውዕሎ ስተል። መዓልካ ትቀደም ጃላ። ሰኒ ውዕል ትበል ሌከ ኖሱ። መለይ ደሓን በል፣ ሚ ተ እብ ስተል? ሚ ትበል ሌከ ሸቁልከ እንደ በደ መንከ። እንደ ደሓን ድካኘ ትጋረፍካው። እግል ምሆብየ ተአክል ሌከ። አፉከ ጀምል እብለከ ሌከ፣ አፉከ ጀምል ገሴ። ክሜል፣ አወል ፍጠን። ሆብከ እኩይ ሀላ ሎ ብሳምዕ ሌከ። ለዋድያይ እንተ ወላመ ብህላይ ወጣርዓይ ኖስካ ጋእከ። አነ አዜ ዐሌከ ለትርሒ እምበል እሕትራም ወእምበል ሐሰናት ሚ ተአምርኒ። አወል ገዓስከ ወሐረት ክል አካን ተሐሚኒ ገአከ። እሕትራም ከሊቱ፣ እሕትራም ናይ ሊደዩ ረቢ። ስምዓኒ፣ ሐር ለብዳዓት ብላሽ ገለ በካታ ተሐዘ ሌከ፣ ከመ እንተ ብዳዓት ዶል ትዛበ ሰላት ደፍዕ ዲባ፣ አነማ ግሩሽ ዳፍዕ ዲባ። ወለ ምን ዔለ አቡየ ጀንፍለ ሌኮ መስሌከ። ስምዐኒ፣ አወል ሕዱድ ይተዐደድ እየ፣ ሳምዕ ሌከ? ሐረ አነ ምነ ትራታዕትዬ እግል እዛቤ ሐቅ ብዬ፣ ወእንታመ እተ ድካንከ ግታቀው ተአርክስ ሐቅ በከ። ላኪን ሸረፍ አዳም እቱ ግተዐደ ወአዳም ግተሀትር ሐቅ አለብካን፣ ሳምዕ ሌከ? ሐረ መዓመለትከ አስኒ። ኣነ ዛቱ ቃላይ ኮል ብጋዕስ ኮመንካ። እሊ ንሳልካ መሪር ቱ ተኣጋዕዜና፣ ኣምሬካ። ንዓ፣ ንዓ የትገይስ ለካ፣ ንዓ። ኣዜማ ሻርት ሓድገን ለካ። እሊ ዓደም እሕትራም ትግል ተኣምሪ። ንዓ። ክሜል፣ ልኢልሓሽም፣ ህቶመ ኢልሓሽሙ ብተኣምር። ዓደም እሕትራም እየ እንተ ኣንበትካ ሆየ። ወኣነ ሄኒ፣ እሊ ዕየርከ ገተንስብ ፋዲ ኣነ ኣምር ሌካ፣ ወናጊ ህሌካ ምንጌ፣ ረቢ ርፋዕ ምቀብላካ ምስ ወልሓንካ። ኣዜማ ተዓየረኒ ሌካ። ግስካ፣ ደሓን፣ ደሓን። ግርር ከበካቱ፣ ምድሪ ይሓድገካ ወዲ በዓተር፣ ጊስ፣ ጊስ ደሓን። ደሓን፣ ደሓን፣ ደሓን ግርር ከበካቱ በስ። ሰላም ዓለይኩም ኣቡ ሕሴን። ዓለይኩም ሰላም፣ መርሐባ፣ መርሐባ፣ ብስተል ኣርሕቢ ቀደም በሊማ። ቀደም ስነዊ፣ ክፈለየኩም በኪታ ምንቱም ማሚ። ኣልሐምዱሊላህ፣ ኣልሐምዱሊላህ፣ ሰነየትኩም ሬና፣ ድሁይ ኩሉ ማለ በኪት ሀለ ማማ። ኣልሐምዱሊላህ፣ ግሩም ኣለና። ኣብ ስተል ኳ ሀለ ገብ ሚቱ ደሓን ሀለላ እያ ማለ ውቱ እየ ንትርኢመ የሌና። ኣብ ስተል ረቢ ልዒነ በሎ። ለእከየ መቕርሑ፣ ምስለ ኣዳም ውተኣከድምነ ምነ ሕማሙ ወለዓል። ሚቱ ለናስ ኮፎ ረክብ ሀለ ምስተል። እ? ላመ ፋሉ ተሱቅ በስ ያኒ ኩሉ ርእሱ ሰኒ ሀላ፣ ሰኒ ሀላ ለፋሉ። ኣብ ስተል ከመ እለ ሰማዕኩም፣ ምስለ ዘባይኑ ሸቃላሁ፣ ሕሳን ሰአነ፣ ወምስል ኣድመ ውሪሻይ ተሓመ፣ ውድካን ህየ ባእከየ ሕሳኑ ዘባይን ሀርቦሙን፣ ውለሸቃላመ ጠርዘዮም፣ ውድካን ህየ ድብነት ገብአ፣ ወኣነ ህየ ምን መከርኩ ሰሚዐ ኣባ፣ ኣዘ እንቱም ግል ተስምዕዎ ውግል ትምከርዎ ሐዜኮ ከዲብኩም መጸኩ። ኣላይ በስ ገበይኪተ፣ ገበይኪተ ሰኒ ትብለ ህሌኪ። በስ ረቢ ኼር ለቀድር በሊ። ረቢ ኼር ለቀድር ምስተል። እላ ብስተል በስ ያዕኒ ለጣብዑት ኬለመ። ኩሉ ርእሱ ኣወል ሳምዕ ያላ፣ ሳምዕ ያላ። ላመ ኣዳም ያዕኒ ጻብረዩ ወሬመዩ ኸላስ። እ? ወኣነ ህየ ሑድ ይመከርኮ፣ ሑድ ይመከርኮ ብስተል። ላኪን ኩሉ ርእሱ ይሳምዕ። ኣደ በስ ደሓንቱ እንቲ ምደይ መስለኪ። እንቲ በስ ዓለይክ ብሰብር፣ ሰብር ደይ። ለሓለት ኖስ ኣዳፋ እንደ ትቤ፣ በስ ግተድርሶት፣ ግተድርሶት። የቐባኩም ኣብ ሕሴን። ኣምበሌኩም ለሰምዓ ለቡን። ለሺ ምን እዴካ ሓቕ ፈግራ። ምነፍዕ። ዘባይኑ ማሉ ወኣዳሙ ኸስር ኣላ። እለ ኖሱ፣ እለ ኖስ ርኢክም ስተል ኣዳም ወድዩት ሀላ፣ እግል ኖሳ ምክር ወጎማት። ከም ሰልፈ ህመዩ እንሸእ ኣላህ እግል ኣቅብልቱ። ወሕናመ ህየ ኢንትገሴ፣ ኣዳም ምን ሕድ ምከራ፣ እግል ንምከር ወእግል ንራቅብ ቱ ምስተል። እንሻአላህ። እንተ በስ ኢትሻቀሊ፣ እንሻአላህ። ኢትሻቀሊ ምስተል። እንሻአላህ፣ ተመዲሩ ላቅብል። እንሻአላህ። ሰነ ጻብሕ ወድ ሓዳር። መርሐባ ኣም ክሜል፣ ከዋ ኣጽብሓኩም። ዮም ደሓንካቱ፣ ኣፈክርነ በይንከ ትገሴ። ኣነ ወላሂ ኣርሐይ ኣዳም ተበጭልት። እግሌት ነግር ለካ ሙሽ? ላ፣ ላ፣ ኒገር ይኮን፣ ኣዳ ጻዕዳ ብለኩም ተለይኩ። ኣም ክሜል፣ ኣነ ኣርዋሓቻ ኣዳም ተበጭልት በስ። ሱብሓነላህ። ከም ገገክ ኣዳም ኣቤካ፣ ባይን ኣዳም ልብል። ወንቱም ግልመ ኣዳም ተብልይ። ኣነ ኣዳም የቤኩን። ላኪን ኣዳም ጸግበክ ኣቤኒ። እንታማ፣ ከመ ሆቤ ለኣክሎም ሆቤ ክትኣክል ሓዘለካ? ዓም ክሜል ሆብከ እኩ ይሀለ ለቡኒ። እንተ ላኪን መዓመለትከ እኬ። ኣዳም ኩሉ ባርዋሓቱ ለህርብ ምንካላ። ወንተ ግልመ መዓመለትከ ይዘሰና ዓም ክሜል። ደለ መጽኤካ ሐቅኩም ሾሸና ብግል ትንከሽ ስዔ ከዲቤና ፎ ይህርብ ምንካ ዓም ክሜል። የውሌድ፣ የውሌድ፣ ተዓየረኒ ከም ዘለካ ተኣመረካ ኣላ? ላ፣ ላ፣ ኣነ ተዓየረካ ኢለይኮ ዓም ክሜል። ሓድረት ሓለትከ ላኪን ኣስእለከ ኢለይኮ በስ። ኣይዋ፣ ኣነ ኣመርኩካ። ኣድም ደጀነ ዘሜካ፣ ወብ ግሩሽ ቀሴካ፣ ወደላላይ ናይ ወዴካ፣ እ? ወዓሚል ለምኑ ልዛቤ ረከብከ እግሉ። ብራዋ፣ ብራዋ። ብራዋ ወድ ገልገላየ፣ ግሩም ወዴካ። ኣነ ይትቀሸሽ ወይ ቃሸሽ። ኣድም ሄነ ዓሚል ምናመጽእ እግሎም፣ ኣቡዬቱ ወእግል እስደዩ ዋጅብዬቱ። ኣመ ለእንተ ወህቱ ለትባህልኩሙ እግልኩም ከስስ። ኣነ እግሌ ሐተ ትትፈጽሖኒ። ሐተ ተኣምሮ ላኪን ዓም ክሜል። ኩሉ ኣዳም ድትከነዝሙ ክምሰል ህሌከ በስ ተኣምር ሀላ እግልከ። መዓ ሰላመ። በዓል ማእምር እንታይ ህዳ? እ? ኣምር፣ ኣምር ትብል። መጥሙስ በዓል። ያ ጀማል፣ ያ ጀሚል። መሸንገና አድርገውና ጀማል። መርሐባ ብነጃ ዓሰል። ሰላም፣ ሰላም፣ ሓቢበቲ። መርሐባ፣ መርሐባ። መርሐባ፣ ኣኽባርኪ መርሐባ። ሓቢባ? ኣኽባር? ፈልሓን። ክፉ ኣስመንኩም? ማሻኣላህ ሓቢበቲ። ማሻኣላህ። ወንቲ ክፉ ኣስመንኪ? ተማም፣ ተማም። ወመዳላ ህዳይ ክፉ ገይስ ግልከላ? ተትፈከሪ ነጃት ሕቼ፣ እብ ረቢ ወእብ ሰንያም ኩሉ ሳልጣ ግና ካሰተን ህየኒ ሓሊ ኣድም ወሪሻይ እባ ፈርሓት ልህለዩ። ላኢላሃ ኢላላህ መሐመድ ረሱሉላህ። ማሻኣላህ፣ ማሻኣላህ። ኣሰናይ ገረማ እግልኩም ሰልማ ሕቼ። ስምዒኒ ሰልማ። መዓመለት ሰኔት እግላ ነፍስካታ። እግል ኣዳም ብዕድ ይኮን ይኒ። እሊት ኣቡየ ክሜል መዓመለቱ ምስል ዘበይኑ ወኣዳሙ ሰባት ኣካቱ። ድካኑ እጠፍሽ ገይስሌ። ወምን ኩሉ ሄኒ። ምን ኣዳሙ ሬማ። ለብዕድ ኖሱ ለአምር። ሰምዒኒ ለኪ፣ ለክልመት ለሐሲነት አያ ጌሰት ምኑ። አልክልመ ጠይበ ጀዋዘ ሰፈር ልብሎ። ሐቆ በዓል መአሰሳት ገአካ እብ ገጽ ፋርሕ ዮም ተሐዙ እላ ተሐይስ እኩም ትብል እንዲ ኢኮን፣ ወአዳም ግል ዛበም ከትአትናይት ዲ ኢኮን፣ ከም ብዕራይ እብ አቅርንካ ሕ እንደ ትብል ትትከበቱ፣ ሕጀ ትምኔት በስ ጠርሰት እቡ ለአቡየ ክሜል ላቱ። ትፈክር ትሰልማ ሕጀ። እምበል አቡየ ክሜል ኖስ ርኤኪ ብዝሓም ህለው ክምሰል ለወቱ። የኸ እለ ቀሌል ዶል ትብሎ፣ ካርጀካ ገብአት ምን ገብእ ንስአይ፣ ገብአት ምን ገብእ ጊስ ልብሉከ። እለ ኖስ ርኤኪ እግል ትስነ ለወጅበ አከይ ጠባይዕ ተ። የ፣ ነጃት ሕቼ፣ ሰሮም ዘባይን ህለው ህዬ ንግተ አሚራ ልብእከ ዐበቅ ቶም ሌጠ፣ ዐበቅ፣ ዐበቅ ተአምሪ፣ እግለ ሰበ መአሰሳት ጠረስ ለአርእዎም። እብለ ይገብእ ሓጃት ልስኦሎም ልውዕሎ ብለክ ህሌኮ። አባንኪ ትሰምዐ ሕቼ። ሕና ርኤኪ፣ ዐገል ናይ ዝበ ወመዛባይ እግል ንድረስ በሰልና ግና። የኸ ሰሮም ሰበ መአሰሳት ርኤኪ። ዶል እበ ገጾም ፋርሕ ልከበቱከ ርኤኪ። ኖሱ እግል ትዛበ ምን ኢተሐዜ፣ ሸንጠትካ እንደ መላእካ ፍገር ምና ድካን መጻካ። ክንግል ግባእ ብድዮ በዓል ድካን ኖሱ። እንደ ሐሊብ ስተየ። እሎም ሰበ መአሰሳት ትቢሎም ህሌኪ ከምሰል ሐሊ አድም በህለቱ መሽ። አላ ሰልማ ሕቼ፣ የኸ ከም ሓልኪ ብዝሓም ኣለዉ ግተ ኣምሪ። አዛ ላኪን ሸፍግ ሌክ ሐቢባ ጌስኮ። አስ ነጃት ሕቼ ትደይ ምን ዐለይክ ኢንሻአላህ። ሸፍግ ቢና ሰኒ። ኢንሻአላህ። ኸላስ የላ ደሓን ወዐል። መርሐባ። መርሐባ። አላ ሰልማ። ስምዓና ሓዳር። ኣይዋ። ወላሂ ኣነ ለናስ ቀደም እላ እክል ብላ ኣልኩ። አዘ ላኪን ለጆሩ በስ ስዱ ሐልፍ ይቻለ። ልትከረዕ መስሌካ ምንጌ ኩርዕም እየ በስ። ስብሓንላ ቃድር። ሚቶ ደሄ ምን ብለካ ለአንተ ለዱካኑ ቀየርከ ምኑ ማሚ ከም እንደ ካኪም ቤት ዛበሌከ። መሐዘት ካላ እዚ። ወላሂ አዳም ምነ ትረትዐት ወረክሰት እግሉ እግል ዛቤ ወእተ ተአከስቡ ወተረብሑ እግል አዝቤ ሐቅ ምን ሕቁቁ ትመስለና ሓዳር። እለ ለእምርት፣ እለ ህግየ አለበ ያዕኒ እምርት ተወዋድሐት ብዕ ወሽረ ህዬ እበ ገበይ ለራትዐት ረብል ዓለሚን ያዕኒ ሕሉሉ ቱ። አዳም ሕድ እት ለሐሽም ወመስለሐት ሕድ እት ለዐቅብ ሸቄ ወነብር ወኩሉ ህዬ ምን ሕድ ልትዓወን አድም። አለ የርዳ ዐሌክ። ከእላ ዲ እንታ ወክሜል አክል ሕድ እት ለአምራ አድም እግል ምን ድካንዬ ቀየራ እንዴ ቤላ አና ትበአሳ ምስልዬ። ወድጀ አዳም ነዝም ህሌካ እንዴ ቤላ ገበይ አምረራቼ ወእሸረፌ ለተዐደ ሀላ። አነ ቀደም እለ በስ እከጅሉ ወሐሽሙ ነበርኩ። አዘ ላኪን ምን ሎኬን ገትሐመሉ ኢኮን። ቃርቢ አክሬን በስ። አድም፣ አድም በስ አዘ እንተ ተሐይስ ሰምዐኒ ህሌከ። ሰብር ደ እንተ በስ ሰብር። ወእለ ሰኔትከ ህዬ ሰኔት አተላልያ። ሰኔት አተላልያ አድም። እሊ ክሜል ህዬ ሞረ ኖሱ ተ ለክእነ ትወድዮ ህሌት ግተአምር። ወተአከድ እብለከ ህሌኩ። ፋንጉሕ ፈጅር እነ መጣ እተ ቀልጨምከ እግል ልውዳቁ ቱ በስ። ከአነ አስክ ምዶል፣ አስክ ምዶል ለካልሙ። አነ በዲርመ ምስሉ እግል ኢተአከ እንዴ ቤቱ በርምኮ ምኑ። ዛቱ ምነ ቃላሁ ርኤካ፣ ለአከየ መዓመለቱ ህቱ ቱ ለአትሀረቤኑ ወብሳከ ዐልኮነ። ሚቱ መስለከ አድም? ዐሚል ወዘቡን ክም አብ ወወልዱ ወክም እም ወውላዳ ቱ ለመዓመለቶም ሰማኒ ሌከ። ዘባይን መሐዙ፣ ገጽ ፋርሕ ሐዙ፣ ገጽ ፋርሕ። ወከብተ ሰኔት ህዬ አድም ህዬ፣ ከብተ ሰኔት ወከሊመት ጠይበት፣ ያዕኒ እግል ኖሰ ኖሱ ድራር ተ፣ ድራር ተ። አድም ሚቱ መስለከ ሕነ ለምጅተማዕና እሊታት ቱ ለምኑ ለአናቅስ ወእሉ ልትረሰዕ ለሀለ፣ እሊ ለቅየም ለሰኒ ወለእቡ ነብር ወለእቡ ሕድ ነሐሽም። እሊ ቱ ለመሻክል። ከአስክ ምዶል ሓዳር፣ አስክ ምዶል ከሉ። አነ በዲርማ ምስሉ እግል ኢትአከ እንዴ ቤቱ ለራይም ምን አልኩ። ዛቱ እለ አከያ መዓመለቱ ለእየ ትርብት። አኪድ፣ አኪድ። ሐድበ፣ ኩለ፣ ኩለ ሐድበ። ላኪን እንተ ተሐይስ፣ እንተ ተሐይስ አድም ሑይ። እንተ ኖሱ ያዕኒ ግቡእ ህሌከ እንዲኮን፣ አክል እሊ ይትሐረቅ ወአክል እሊ ይትደመል በዲር። ልብከ ዐቢ። አደብ አድሐን ቱ ሚቱ መስለከ ያዕኒ፣ እንሻአለ ገደም ለሺ ረቢ ለአገርሞ። ሕነ አደዮ ምስሌ ግተዓረፍቱ እንተ። ረም ሕሴን ቡን ዳያ ነብረን ሌኮ ክረ ነጃት። ምስል ግነ ጣባሕቶ ቡነ ግን ስቴት ወግነ ዓርፍቱ። ዓርፍ፣ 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 ዓርፍ። ኖስ መንበረት አምራ ዲና ዲኮ ዳዋ ቡን አብን ሰት። ደሓን፣ ደሓን። አደ በስ ከላይ ወበተን ሰር። ያኒ ምስል ውዕል። አና ገደም አሽቃሉ በዲታ አዳም ፍርሰት መረክብ ይሃላ። ይኸው፣ አነ መባስር፣ ምደርሄ በደውት፣ ድካኒ ወአዳሚ ረይሜኒ፣ ድካኒ ብዳዓቱ እት ከብዱ መሽመሸት። ወአነ ህጅኬ ወላውቃቼ ወሰሓቄ እት ከብጀት ፈንጠሻ። ደለ ርኤኒ ገልብም እየ። ሚ ኢዴ? ከለጥኮ ይበል። እግል ከረ አድም ወሪሻይ ወዕማል ወዘባይን። ላ፣ ላ፣ ላ። እት ህደጊ መሳቂቶ እግል ግባእ። አበደን እብላ ይዋስል። እላመ መረት፣ እላመ መረት ዲቤ። እስክ ምዶል፣ እስክ ምዶል ጽናሕ። ክሜል፣ ነፍስከ ካልፍ ፈሐጠር፣ ወመጦር ደሚርከ ብጠር። አቤ ክሜል፣ ደሓን በሎ። ሀበየንኩም ጀጅትበው። ሃ? አስተቕፍሮ። አስተቕፍሩላህ፣ አስተቕፍሩላህ አልዓዚም። ተሓለምኮ፣ ረቢ ሕልም እዩ ደየ በል። ያኺ ሕልም ይኮን ዓሚ ክሜል፣ ዲኣ ካን ገህወት ሌና፣ ዓነይ ከላ ካብ ምን ኣዳም ተዓነይ ሊበል ኣርሕ ኒግስ፣ ቅለጾ ግን። ሃሽም ወልየ፣ ኣነ ግላ ቅብል ጀረብኮ፣ ላኪን ግላ ቅብል ይቀደርኮኒ። መዓየን ያለ እቼኒ፣ ምን ጅዋየ ላኪን መዓየን ልጼንኒ። አስክ ምዶል፣ አስክ ምዶል ገር ተሓባዕ። ደሚርየ በልዔኒ፣ ወሽቅልየ አክጀሌኒ። አይ ምኖም እትለ፣ አይ ምኖም እትለ። ዓሚ ክሜል፣ ደሚርኩም ትለው። ለእኑ በዓል አማን ደሚር ቱ ነፍስ ብለቀት ትቃሸሽ። አማንካቱ። ነፍስ አደረሕታ። በስ ደሚሪ እትለ አነ። ደሚሪ ምን ተላሐሰን። ሃሽም ወልየ። እዚ እንተ ተድካኒ ያፍተት ትስቀልየ። ምን ትብል ያፍተት? ዐውል ረኪስ እግል ኩሉ ዐሚል ለትብል እንደ ከተብካሃ እተ ድካኝ ተሽቃላ ግልየቱ። እግልሚ ዘባይኘ ለሀርባ ምን ጀለው ኩሎም ለአቅብሉኒ። ወኢንሻአላህ ለአቅብሉ። ወላሂ በስ ዘባይን ነተብላ ያፍተት ላይ ለአቅብሎን። ከመ ንክተብ? በስ ምከት መስለክም። ዓሚ ክሜል ረቢ ዲብ ኬር ህደዩ። ወዲ ዐድል በልሰዩ። ግድም ለአቅብል ዘባይኑ ለብኖስ ሸተዩ ልብል ሀለ እንደ መደእደዩ። ወሕናመ ንሳመ ለሳምሓ ረቢ ሰበት ፈትዩ ለትብል ግኒዳያት። ኬፍ ያ ዓሚ ክሜል? ግሩም፣ ግሩም። እተ ተሓይሽ? ግሩም፣ በላ። በስ። በቃ። አብሽር፣ አብሽር። ሃሽም ለበዓል ፍቅር። አጠማጠየት ለመብላት ሕግል። ቅረጥ ነቅረጥ፣ ቅረጥ ንክተብ ወንሽቃል። በስ። ተማም።